ດີ ຄອບຄົວມືດເນາະ ສະບາຍດີທຸກຄົນ. ເອົາ ພົບກັນກັບຄລິບທີສອງເນາະ ອັນນີ້ຈະເປັນ EP 2 ຮຽນກ່ຽວກັບ Excel. ຄລິບກ່ອນ EP 1 ເຮົາຈະມາຮຽນ ເຮົາໄດ້ຮຽນກ່ຽວກັບການຄູນ. ມື້ນີ້ເນາະ ຂ້າພະເຈົ້າຈະມາແນະນຳ ຫຼືວ່າຮຽນໃຫ້ຮູ້ກ່ຽວກັບການລວມຍອດຂອງຜົນຄູນນັ້ນລົງມາເນາະ ຫຼືວ່າຕາຕະລາງເນາະ ເຮົາຊິເຮັດໄປເປັນແຖວລົງມາເນາະ. ຫຼັງຈາກນັ້ນ ຫຼັງຈາກເຮົາຄູນຜົນຄູນອອກມາແລ້ວ ແລ້ວມັນຊິບວກລົງມາ ລົງມານະ ມັນຈະອອກຢູ່ຫ້ອງສຸດທ້າຍ. ມື້ນີ້ຈະມາແນະນຳໃຫ້ເນາະ. ເອົາ ທຸກທ່ານ ຜູ້ໃດໄດ້ເບິ່ງກໍຢ່າລືມກົດໄລ ກົດ Subscribe ໃຫ້ແດ່ເນາະ. ເຂົາກົດ Subscribe ແຕ່ເຮົາເອີ້ນວ່າກົດຕິດຕາມໃຫ້ແດ່ ເພື່ອໃຫ້ກຳລັງໃຈໃຫ້ຂ້າພະເຈົ້າຈະໄດ້ມີກຳລັງໃຈເຮັດຄລິບຕໍ່ໄປ. ເປີດຂຶ້ນມາເປັນແບບນີ້ເນາະ ໜ້າຕ່າງຂອງ Excel ເນາະ. ອັນນີ້ຈະເປັນອັນຕົວຢ່າງເຮົາສ້າງປະ ເພາະວ່າຄັນເຮົາມາສ້າງມັນຈະຊ້າເນາະ. ນີ້ຄືຈະເຮົາເຈັບມາຮ່າງປະ ຮ່າງປະ ແລ້ວກໍກອບໃສ່ ກອບໃສ່ເນາະ. ເປີດເປັນຊີດ 2 ນີ້ເນາະ ຄືເກົ່າເນາະ ການສ້າງຕາຕະລາງນະ. ຄິດວ່າຫຼາຍຄົນກໍຄົງຈະຮູ້ເນາະ ມາແບບນີ້ລະ. ອັນນີ້ຄືລຳດັບເນາະ ຂຽນໃສ່ເລີຍລຳດັບ. ຂຽນລຳດັບໃສ່ ກໍບໍ່ຖືກຊ້ຳ. ອັນນີ້ຈະເປັນລາຍການ ຫ້ອງລາຍການອັນນີ້. ລາຍການ ຊື່ລາຍການເນາະ. ເປັນວ່າເຮົາຊິກັອບຕົວນັ້ນມາໃສ່ເລີຍເນາະ. ລອກ ອັນດຽວຄືກັນເນາະ ເພາະວ່າເຮົາໄດ້ຂຽນປະແລ້ວເອົາກັບມາໃສ່ເລີຍ ມັນຈະງ່າຍ. ອັນນີ້ຄືກັນ ອັນນີ້ເປັນລາຄາ ຫ້ອງລາຄາ. พี่ต่าย พี่ต่ายคะ ຄັນບໍ່ຢາກກົດແບບຂ້າພະເຈົ້າກົດນີ້ເນາະ ຄືມາກົດ copy ຄັດລອກ ແລ້ວເອົາມາໃສ່ນີ້ ໃຫ້ จะมาทำไมไม่โทรบอก ແນະນຳໃຫ້ໄປກົດຢູ່ປຸ່ມຄີບອດກໍໄດ້ເນາະ. ฟ้ามาหางานทำนะคะ ຄືປຸ່ມຄີບອດນີ້ พี่พอจะ copy ມັນຈະເປັນ control C ກົດ control ແລ້ວກົດ คือว่าฟ้าลาออกมาแล้ว ໃສ່ ອອກໄປແລ້ວ ແລ້ວຕ້ອງວາງອອກ ແລ້ວໃຫ້ໄປກົດ control ແລ້ວກໍຕົວ V ຈະອອກແນວນີ້ເນາະ. ອັນນີ້ຂຽນໄປເລີຍ ສອງ ຄືເກົ່າ ບໍ່ຢາກຂຽນ ລາກລົງມາເລີຍ. ມາຊ່ອງຂອງລາຍການບັດນີ້. ກິນຂ້າວກ່ອນເນາະ. ສີ່ ຂອບຄຸນຄ່ະ ພີ່ຕ່າຍ. ລາກລົງມາແລ້ວ ເປັນແບບນີ້ ກົດ ຄື control C พี่ภูมิเขาปิดบัง ແລ້ວມາລາກລົງ ກົດ control V ฟ้าเพิ่งรู้ว่าเขามีแฟนอยู่แล้ว ຈະໄດ້ແນວນີ້ເນາະ. งั้นก็อยู่ที่นี่ด้วยกันไปก่อน ອັນນີ້ຄືເກົ່າ มีอะไรไปด้วยกันนะ ສູດຄິດໄລ່ຄືມື້ວານນີ້ แต่งานที่นี่จะหนักไหม ສູດການບວກຄື ສູດການຄູນ ບໍ່ແມ່ນການບວກ ຂໍໂທດ. ฟ้าทຳໄດ້ ເທົ່າ ແລ້ວກົດຫ້ອງນີ້ເນາະ ແລ້ວກໍ control ບໍ່ແມ່ນ control ກົດ shift ເລກ 8 ມັນຈະເຫັນອັນນ່າ ໝາຍຕີນກາ ເອີ້ນວ່າໝາຍດອກຈັນເນາະ ແລ້ວມາໃສ່ຫ້ອງລາຄາ enter ເລີຍ ໄດ້ແລ້ວ. ຫຼັງຈາກນັ້ນໃຫ້ຈັບເມົາສ໌ມາໃສ່ບ່ອນນີ້ ມັນຈະອອກເລກບວກ ແລ້ວໃຫ້ລາກລົງມາເລີຍ ໄດ້ມາໝົດແລ້ວ. ຫຼັງຈາກນັ້ນມາໃສ່ອັນນ່າ ຈຳນວນກິໂລ ຈຳນວນຫົວໜ່ວຍນະ ນີ້ເຮົາກັບມາໃສ່ເລີຍ ກັບມາຮັກກັນເໝືອນເດີມນະ ກັບມາໃສ່ເລີຍ ກັບມາຫາພີ່ນະຟ້າ. ເຮົາໄດ້ຂຽນປະແລ້ວເນາະ ຄັນເຮົາຍັງບໍ່ຂຽນປະ ເຮົາກໍ ພີ່ຢາກໃຫ້ຟ້າຮູ້ວ່າພີ່ຮັກຟ້າມາກໆນະຟ້າ. ເກົ່າ ໃສ່ວາງ. ເຮັດແບບນີ້ເນາະ. ສຳລັບມື້ນີ້ ຫຼັກການມື້ນີ້ຊິມາຮຽນ ຈະເນັ້ນໃສ່ຫ້ອງນີ້ເນາະ ຫ້ອງນີ້ ຫ້ອງຕົວນີ້ ຟ້າ ຟ້າ ຂໍໂທດທີ່ບໍ່ຟັງອະ. ຕົວນີ້ຄືຂ້າງໜຶ່ງ พี่ก็มีแฟนอยู่แล้วอะ จะให้ฟ้าอยู่ในฐานะอะไร ນີ້ເນາະ ລົບອອກກໍໄດ້ เราจะดูแลความรักของเรา ບໍ່ລົບກໍໄດ້. ທີນີ້ເນາະ ເຮົາຈະມາຂຽນ ຈະເປັນຄວາມລັກແບບນີ້ຟ້າ พี่สัญญานะ ว่าพี่จะทำหน้าที่นี้ดีที่สุດ ກັບໄປກໍເປັນສຳຮອງ ເປັນເຈົ້າຂອງຕົວຈິງບໍ່ໄດ້ ກັບຜູ້ມາກ່ອນ. ທີນີ້ເຮົາຈະຂຽນເປັນລວມເນາະ ເຮົາຈະເອົາທັງໝົດຕົວນີ້ ໃຫ້ທ່າສີ່ ທ່າສີ່ ແລ້ວມາໃສ່ບ່ອນນີ້ເນາະ ເອີ້ນວ່າທ່າດີກວ່າ. ປ່ຽນພາສາ ແລ້ວກໍຄລິກໃສ່ ອັນນີ້ຈະເປັນລວມ. ດຽວຊິລົບຕົວນີ້ອອກກ່ອນເນາະ ໃຫ້ມັນເປັນຄືເກົ່າ. ໄດ້ແບບນີ້ເນາະ ເປັນຕົວຕາລາງແບບນີ້ ເປັນລາຍຈ່າຍແບບນີ້ ແຖວນີ້ຈະເປັນລວມ ແຖວນີ້ຈະເປັນລາຄາ ແລ້ວໃຫ້ມາລວມໝ່ອງນີ້ ເຮົາຈະມາຮຽນມື້ນີ້ ເອົາຜົນອອກ ຜົນອອກຂອງແຕ່ລະອັນ ແຕ່ລະອັນ ໃຫ້ມັນມາເຂົ້າຢູ່ນີ້ນະ ລວມຍອດນີ້ຢູ່ນີ້. ຟັງດີໆເນາະ ໃຫ້ຂຽນ ແມ່ນໃຫ້ຂຽນ ໃຫ້ພິມເທົ່າກັບ ກ່ອນອື່ນໝົດຕ້ອງແປງຕົວພິມໃຫ້ມັນເປັນພາສາອັງກິດ ມັນຈະອອກເທົ່າກັບ ເທົ່າກັບ ແລ້ວໃຫ້ຂຽນພິມຕົວ S ແລ້ວກໍຕົວ U ແລ້ວກໍຕົວ M ແລ້ວເປີດວົງເລັບ. ຫຼັງຈາກນັ້ນໃຫ້ເອົາເມົາລາກຕົວເທິງ ກໍຂອງເທິງນີ້ ລາກລົງມາເລີຍ ມາຮອດບ່ອນນີ້ ແລ້ວອັດວົງເລັບ ເທົ່າ ແລ້ວເຮົາເອັນເຕີ. ລຸງຄະ ແພຊື້ຂະໜົມມາຝາກຄ່ະ. ງ່າຍໆເນາະ. ອັນນີ້ຜົນອອກມັນຈະລົງມາຢູ່ນີ້ເນາະ ອັນນີ້ມັນລວມລົງມາ ມັນຈະອອກຢູ່ນີ້. ຄັນຢາກແປງໃຫ້ມັນງາມໆ ໃຫ້ລາກໝົດເລີຍ ມາໃສ່ກ່ອນ. ເທີ ກັບບ້ານດ້ວຍກັນສິ. ຄົງຈະໄດ້ແລ້ວເນາະ. ໄມ່ເປັນໄລຄ່ະ ຄຸນແພ. ໄປດ້ວຍກັນເທີະ. ນີ້ ຜົນອອກທັງໝົດເລີຍ. ນີ້ ຕົວເລກຕົວນີ້ນີ້ ເຮົາສາມາດປ່ຽນໄດ້. ສົມມຸດວ່າເຮົາລົບຕົວນີ້ເປັນສີ ຊວນເຂົາໄປດ້ວຍກັນສິ. ມັນກໍປ່ຽນເອງ ມັນຈະປ່ຽນເອງເລີຍ ຕົວເລກ. ຢູ່ນີ້ເປັນ 2 ໂລຊິ ມັນຄູນແບບອັດຕະໂນມັດເລີຍ. ຕົວນີ້ເປັນຂີງ ຕົວນີ້ເປັນ 8 ໂລເນາະ ເຮົາປ່ຽນເປັນ 5 ໂລ ມັນຈະປ່ຽນເປັນອັດຕະໂນມັດເລີຍ ໄລ່ງ່າຍໆ. ນີ້ ເຮົາບໍ່ຈຳເປັນຈະມາໃສ່ລົບເຫຼືອສ່ຳນີ້ ຂຽນ ພິມໃສ່ ພິມໃສ່ ພຽງແຕ່ວ່າເຮົາປ່ຽນຕົວເລກຢູ່ຫ້ອງທຳອິດ ຫຼືວ່າຫ້ອງຕົວທີສອງກໍໄດ້ ມັນຮັກສີຄູນອັດຕະໂນມັດເລີຍ. ວ່າເຮົາກຳລັງຈະມີລູກ ນ້ອງໆເຂົາອະຈະໄດ້ດີໃຈ. ງ່າຍເນາະ. ແລ້ວຕົວເອງອະຢາກໄດ້ລູກຜູ້ຍິງຫຼືຜູ້ຊາຍ? ຜູ້ໃດບໍ່ເຂົ້າໃຈບ່ອນໃດສາມາດຄອມ